ຕອນນີ້ຢູ່ອຳເພີ ດຽວຈະໄປເລົ່າໃຫ້ຟັງຢູ່ບ້ານເດີ. ກັບມາຮອດບ້ານແລ້ວ ບາດນີ້ຂ້ອຍຊິມາເວົ້າໃຫ້ຟັງ ໃຫ້ທຸກຄົນໄປສັງເກດເບິ່ງເດີ. ຂ້ອຍຊິເອົາແບບລວດລັດກະຊັບ ແຕ່ວ່າກະຊິມີຍືດຍາວແດ່ໜ້ອຍໜຶ່ງ ວ່າຂ້ອຍກັບອີ່ແມ່ບໍ່ແມ່ນລູກ ຂ້ອຍບໍ່ແມ່ນລູກອີ່ແມ່ ຕັ້ງແຕ່ຂ້ອຍເກີດມາບໍ່ແມ່ນລູກອີ່ແມ່. ກະຄື ເລື່ອງຂອງເລື່ອງກະຄື ນ້ອງສາວ ແລະກະລູກສາວ ພີ່ສາວຂອງປ້າ ລູກສາວຂອງປ້າກະເປັນພີ່ສາວຂອງຂ້ອຍເນາະ ພີ່ນ້ອງກັນນີ້ລະ ເປັນລູກສາວຂອງປ້າ ໄປຍື່ນພາສີ ຫຼຸດຢ່ອນພາສີ. ບາດທີນີ້ນ້ອງສາວຂອງຂ້ອຍ ມັນນັ້ນຍື່ນປີແລກ ພໍ່ແມ່ຫົວຕະຄົບ 60 ປີ ປີແລກເນາະ ມັນກະໄປຍື່ນກ່ອນນະ. ບາດນີ້ລູກສາວຂອງປ້າໄປຍື່ນທີຫຼັງ ບາດນີ້ມັນເປັນຊື່ແມ່ຊ້ຳກັນວ່າຊັ້ນ. ມັນຊິຊ້ຳກັນຈັ່ງໃດ ມັນຄົນລະແມ່ ມັນຄົນລະຊື່ ອັນບ້ານເລກທີ່ອີ່ຫຍັງມັນກະຄົນລະຊື່ ມັນຊິຊ້ຳກັນຈັ່ງໃດ ພາກັນເວົ້າກັນນະ. ທາງອັນນັ້ນເຂົາກະຕິດຕໍ່ມາ ກະທາງອັນພີ່ສາວປ້າກະໃຫ້ປ້າສົ່ງເອກະສານຫຍັງກະສົ່ງກັນໄປ. ເອົາ ຂ້ອຍນີ້ລະເປັນຄົນສົ່ງ ກະສົ່ງໃຫ້ ສົ່ງກັນໄປ ກະຍັງບໍ່ໄດ້ ກະຍັງບໍ່ຜ່ານ. ເອົ້າ ມັນເປັນໝ່ອງໃດ ກະຄືເບິ່ງບັດປະຊາຊົນທັງແມ່ທັງປ້າ ມັນກະຄືຄົນລະບ້ານເລກທີ່ ຄົນລະນາມສະກຸນດຽວກັນ ແຕ່ວ່າຄົນລະບ້ານເລກທີ່ ຄົນລະພໍ່ຄົນລະແມ່ອີ່ຫຍັງປະມານນີ້ ມັນບໍ່ໄດ້ຄືກັນເລີຍນະ. ຈັ່ງໃດກະບໍ່ຜ່ານ ເຮັດຈັ່ງໃດກະບໍ່ຜ່ານ. ບາດນີ້ ທາງຂອງບໍລິສັດຂອງອັນພີ່ສາວ ລູກສາວຂອງປ້ານະ ເຂົາກະເລີຍໃຫ້ໄປເຊັກດູຢູ່ໃນອຳເພີ ວ່າອັນນີ້ນະເປັນພີ່ນ້ອງກັນ ເປັນລູກແມ່ດຽວກັນ ແຕ່ທີ່ຈິງບໍ່ແມ່ນລູກແມ່ດຽວກັນ ຄົນລະແມ່ ຄົນລະພໍ່ຄົນລະແມ່. ບາດທີນີ້ກະຄ້າຍໆກັບແບບຄົ້ນເຂົ້າໄປເລິກໆໆເຂົ້າໄປນະ ມັນຊິເຫັນວ່າຜູ້ນັ້ນເປັນລູກຜູ້ນັ້ນ ຜູ້ນີ້ເປັນລູກຜູ້ນີ້ນະ. ບາດທີນີ້ຂ້ອຍກັບທັງປ້າທັງແມ່ທັງຫຍັງກະໄປອຳເພີກັນ ມື້ນີ້ພາກັນໄປອຳເພີ ໄປແກ້ໄປຫຍັງໃນອຳເພີນັ້ນລະ ທາງອຳເພີເຂົາກະເຮັດໃຫ້. ບາດນີ້ໄປເຫັນກະຄື ຂອງແມ່ນະ ບັດປະຊາຊົນຂອງແມ່ນະ ໝາຍເລກບັດປະຊາຊົນກັບຂອງປ້າ ມັນໄປຜິດກັນຢູ່ໂຕຂ້າງຫຼັງ. ບັດປະຊາຊົນຂອງແມ່ນະຕົງ ແຕ່ວ່າຂ້າງໃນທະບຽນບ້ານນະ ມັນບໍ່ຕົງ ມັນເປັນຂອງປ້າ ສາມໂຕທ້າຍມັນເປັນຂອງປ້າ. ຂ້ອຍ ນ້ອງສາວຂ້ອຍ ນ້ອງຊາຍຂ້ອຍ ເປັນລູກປ້າໝົດເລີຍສາມຄົນນີ້ ເປັນລູກປ້າໝົດເລີຍສາມຄົນນີ້. ແຕ່ອີ່ແມ່ລາວມີລູກຢູ່ສີ່ຄົນ ແຕ່ບັກນ້ອງຊາຍຫຼ້າຂ້ອຍນະເປັນລູກອີ່ແມ່ຜູ້ດຽວ ເພາະວ່າມັນຫ່າງກັນກັບຂ້ອຍນະ 12 ປີ. ສົງໄສມັນສະໄໝໃໝ່ແລ້ວ ມັນກະເລີຍເປັນລູກອີ່ແມ່ຜູ້ດຽວ ແຕ່ອີ່ແມ່ມີລູກຢູ່ສີ່ຄົນ. ຂ້ອຍກັບນ້ອງນັ້ນ ນ້ອງຂ້ອຍນະ ສາມຄົນນະ ໄປເປັນລູກປ້າໝົດ. ບາດນີ້ກະໄດ້ທຳການຮື້ທຳການແກ້ໃໝ່ອີກ. ບາດນີ້ ໂອ້ຍ ໃຫ້ເຈົ້າໄປສັງເກດເບິ່ງເດີ ຫຼືວ່າມັນເປັນແຕ່ຂອງຂ້ອຍ. ດີນະ ປ້າຍັງຮູ້ທັນໄວ ຈັ່ງຊັ້ນມໍລະດົກລາວໝົດແທ້. ຖ້າລວມກັນແລ້ວລູກລາວເປັນຄົນເຈັດຄົນ ຂອງລາວກະສີ່ ຂ້ອຍໄປເພີ່ມອີກສາມກະເປັນເຈັດ. ເກືອບໄປແລ້ວ ເກືອບຂ້ອຍຈະເປັນລູກມະຫາເສດຖີແລ້ວ. ອັນນັ້ນລະ ເປັນຈັ່ງຊັ້ນລະ ລວບລັດຕັດຕອນເອົາ ແຕ່ທີ່ຈິງມັນກະມີອີ່ຫຍັງຊັບຊ້ອນຫຼາຍກວ່ານີ້ຢູ່. ແຕ່ຕອນນີ້ກະທຳການ ນ້ອງສາວກະໄປຍື່ນເລື່ອງອີ່ຫຍັງຂອງເຂົາ ໄປທາງພຸ້ນທາງພີ້ແລ້ວລະ ກະໄປດຳເນີນການຂອງເຂົາ ເພາະວ່ານ້ອງສາວມັນຍ້າຍອອກຈາກທະບຽນບ້ານແລ້ວ ມັນໄປຢູ່ຊົນບູລີແລ້ວ ເຂົາກະເລີຍຕ້ອງໃຫ້ໄປເຮັດທາງພຸ້ນ. ແຕ່ວ່າສ່ວນຂອງຂ້ອຍກະຮຽບຮ້ອຍແລ້ວ ເປັນລູກອີ່ແມ່ຮຽບຮ້ອຍແລ້ວ. ຂ້ອຍກັບນ້ອງຂ້ອຍນະເປັນລູກອີ່ແມ່ແລ້ວ. ຕອນນີ້ອີ່ແມ່ມີລູກຢູ່ສາມຄົນ ເຫຼືອຄົນທີສີ່ກຳລັງດຳເນີນງານຢູ່ ຄືນ້ອງສາວ. ແຕ່ວ່າທາງຂ້ອຍຮຽບຮ້ອຍແລ້ວ ເປັນແມ່ລູກກັນຮຽບຮ້ອຍແລ້ວ. ໃຫ້ໄປສັງເກດເບິ່ງເດີ ທະບຽນບ້ານກັບບັດປະຊາຊົນນະ ເລກບັດປະຊາຊົນກັບຢູ່ໃນທະບຽນບ້ານກັບຢູ່ບັດປະຊາຊົນມັນຕົງກັນບໍ່? ພໍເຮັດຈັ່ງຊີ້ແລ້ວ ຂ້ອຍກະເລີຍໄປເບິ່ງຂອງລູກຂ້ອຍ ມັນຕົງກັນກັບຂອງຂ້ອຍບໍ່?